ཇུ་ལེ། ལོ་གསར་ལ་བཀྲ་ཤིས་བདེ་ལེགས། སྐྱབས་མགོན་རྒྱལ་བའི་དབང་པོ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་རྒྱལ་དབང་བསྟན་འཛིན་རྒྱ་མཚོ་སྐུ་མདུན་དབུས་པའི་ང་ཏང་ཆོས་བརྒྱུད་རིས་མེད་དེ་སྐྱབས་མགོན་བླ་མ་སྤྲུལ་སྐུ་ལྷན་རྒྱས། སྐྱབས་གནས་འཕགས་པའི་དགེ་འདུན་གྱི་སྡེ། བཙུན་མའི་སྡེ། ལ་དྭགས་ཡོངས་སི་ཡུལ་ཁག་སོ་སོའི་དབུ་སྐྱོང་ལྷན་རྒྱས་ནང་དེ་ནས་ལ་དྭགས་ཡོངས་སི་མི་མང་ལྷན་རྒྱས། ས་མཚམས་སི་ཀ་བཞུགས་མཁན་ནི་དམག་མི་དཔའ་བོ་ལྷན་རྒྱས། སློབ་སྦྱོང་མཛད་དེ་ནུས་མཁན་ནི་སློབ་ཕྲུག་ལྷན་རྒྱས་ནང་སུ་ཚང་མ་ལ་ངས་ད་ལ་ནས་ལོ་གསར་ལ་མདུན་བསུས་ཏེ་ཉེ་ཞ་ཚང་མ་ལོ་སོ་མ་བཀྲ་ཤིས་བདེ་ལེགས་ཞུ་ཡད། བཀྲ་ཤིས་ཤིག་རྒྱུ་ལགས་ཤིག་དགའ་བའི་རྟེན་འབྲེལ་ལེགས་ཤིག་སྐྱིད་པའི་ཉི་མ་ཤར་ཅིག་ཞུ་ཡད། ཡང་ད་ལ་ནས་ལོ་གསར་བོ་མ་དགའ་དགའ་སྐྱིད་སྐྱིད་ཅན་ཅིག་ནང་མཐུན་འབྲེལ་ཅན་ཅིག་ནང་ཞི་བདེ་ཅན་ཅིག་ནས་ང་ཏང་འགོ་བཙུགས་ཏེ་ཡུལ་ལི་ཡར་རྒྱས་ན་ང་ཏང་ཅི་ས་གང་ཐོག་ནས་ལ་དྭགས་ལ་སྐྱིད་པའི་ཉི་མ་ཤར་ཅིག་ཞུས་ཏེ་ངས་སྨོན་ལམ་ཞུ་ཡད། ཡང་ང་ཏང་ཚང་མས་དམ་བཅའ་བཅོན། ད་ལ་ནས་ལོ་གསར་ནས་འགོ་བཙུགས་ཏེ་ང་ཏང་ཡུལ་ལི་ནང་ང་མཐུན་འབྲེལ་སྤེལ་ཡིན། གཅིག་སྒྲིལ་སྤེལ་ཡིན། ཡར་རྒྱས་སི་ལམ་མི་ཀ་གོམ་པ་སྤོ་ཡིན། ཡང་ཡིན་ན་སྨོན་ལམ་ནང་མཉམ་པོ་ཉེ་ཞ་ཚང་མ་ལ་ཡང་ལན་ཅིག་ལོ་སོ་མ་བཀྲ་ཤིས་བདེ་ལེགས། རྒྱུ་ལགས་ཤིག་དགའ་བའི་རྟེན་འབྲེལ་ལེགས་ཤིག་འི་ལོ་གསར་བོ་ང་ཏང་ལ་དྭགས་སི་ཡུལ་ཕྱོགས་ཚང་མའི་མི་མང་སི་ཕི་ཡ་ནོག། ང་ཏང་བྱང་ཐང་ནུབ་ར་ཟངས་དཀར་ཡང་ང་ཏང་སྦལ་ཏི་སྤུ་རིག་དེ་ན་ཚོ་ང་ཏང་འབྲོག་ཡུལ་ལ་དྭགས་སི་ཤམ་སྟོད་གཞུང་གསུམ་མི་མི་མང་ཚང་མ་ལ་འི་ལོ་གསར་ལ་ངས་བཀྲ་ཤིས་བདེ་ལེགས་ཞུ། ཚང་མ་ཇུ་ལེ།